ܐܢܐ ܡܠܦܢܐ ܝܘܢ ܡܕܪܫܢܐ ܕܡܠܘܐܐ ܕܟܝܡܝܐ، ܣܕܪܐ 11 ܝܘܠܦܢܝܐ. ܕܪܣܐ ܕܥܒܝܪܐ ܕܪܫ ܗܘܐ ܠܢ ܒܘܬ ܡܪܟܒ̈ܐ ܐܝܘܢܝ̈ܐ، ܕܐܟܝ ܒܟܬܒܚ ܠܗܝ ܘܕܐܟܝ ܒܫܡܗܚ ܠܗܝ، ܘܗܪ ܗܕܟ ܐܝܘܢܐ ܚܕܢܝܐ ܕܢܬܪܐ. ܘܐܚܢܢ ܦܪܡ ܗܘܐ ܠܢ ܘܐܡܝܪ ܗܘܐ ܠܝ ܐܠܘܟܘܢ ܪܒܐ ܝܠܗ ܐܢܢܩܝܬܐ ܐܢܐ أساس ܝܠܗ ܕܟܝܡܝܐ، ܩܕ ܩܐ ܐܢܐ ܝܠܦܢ ܠܗܝ، ܩܕ ܝܕܥܢ ܡܦܠܚܢ ܠܗܝ. ܫܩܠ ܗܘܐ ܠܢ ܫܡܗܬܐ ܕܡܪܟܒ̈ܐ ܐܝܘܢܝ̈ܐ ܬܪܝܢܝ̈ܐ. ܚܙܝ ܝܠܗ ܬܪܝܨܬܐ ܡܢ ܬܪܝ ܐܝܘܢ̈ܐ، ܟܬܝܘܢ ܘܐܢܝܘܢ. ܐܚܢܢ ܡܨܚ ܐܡܪܚ ܝܠܗ ܬܪܝܨܐ ܡܢ ܬܪܝ ܐܣܛܘܟܣ̈ܐ ܒܠܚܘܕ. ܟܐ ܛܘܦܣܐ ܐܝܟ NaCl، ܝܗܘܐ ܟܠܘܪ ܘܨܘܕܝܘܡ، ܐܢܝܘܢ ܣܝܘܡܐ ܘܡܘ، ܟܬܝܘܢ، ܐܢܝܘܢ ܓܠܘܙܐ ܘܟܬܝܘܢ ܣܝܘܡܐ. ܕܪܣܐ ܕܐܕܝܘܡ ܝܠܗ ܕܪܫܬܐ ܐܘ ܦܪܡܬܐ ܕܐܟܝ ܐܢܐ ܡܨܢ ܫܡܗܢ ܠܗ ܐܝܘܢܐ ܝܠܗ، ܒܣ ܝܠܗ ܙܘܕܐ ܡܢ ܚܕ ܢܬܪܐ. ܐܚܢܢ ܬܟܪܝܬܘܢ ܐܝܟ ܗܘܐ ܩܪܝܐ ܝܘܚ ܠܗ ܐܝܘܢܐ ܟܬܝܘܢ ܘܐܝܘܢܐ ܕܐܢܝܘܢ ܣܝܘܡܐ ܘܓܠܘܙܐ. ܐܡܝܪ ܗܘܐ ܠܝ ܐܠܘܟܘܢ ܝܠܗ ܐܚܟܝ ܚܕ ܐܣܛܘܟܣܐ. ܠܐ ܝܠܗ؟ ܗܕܝܐ ܝܠܗ ܙܘܕܐ ܡܢ ܚܕ ܐܣܛܘܟܣܐ. ܝܠܗ ܡܘ؟ ܝܠܗ ܙܘܕܐ ܡܢ ܚܕ ܐܣܛܘܟܣܐ ܘܝܠܗ ܫܚܘܢܬܐ ܪܫܐ ܕܝܠܗ ܐܝܘܢܐ ܓܠܘܙܐ ܝܢ ܐܝܘܢܐ ܣܝܘܡܐ. ܡܢ ܗܕܟ ܐܚܢܢ ܐܝܬܠܢ ܡܐܟܐ ܡܪܟܒܐ ܕܚܒܫܝ ܥܠ ܐܝܘܢ̈ܐ، ܚܙܘܢ ܠܐܟܐ ܛܠܐ ܦܘܠܡܢܢ ܝܠܗ ܣܓܝܐܢܝܐ ܕܢܬܪܐ. ܐܝܘܢ̈ܐ ܝܠܗܝ، ܒܣ ܕܐܟܝ ܝܠܗܝ؟ ܣܓܝܐܢܝܐ ܕܢܬܪܐ. ܐܟܐ لازم ܦܪܡܢ ܠܗ ܘلازم ܕܪܚܢ ܠܗ. ܐܝܬܠܝ ܣܘܪܓܕܐ ܕܚܕ ܬܪܝ. ܐܝܟ ܕܝܗܘܐ ܣܘܪܓܕܐ ܕܚܕ ܚܕ ܐܝܘܢ̈ܐ ܚܕܢܝܐ ܕܢܬܪܐ ܕܪܚܢ ܠܗ. ܐܦ ܐܢܐ ܣܘܪܓܕܐ ܕܚܕ ܬܪܝ ܝܠܗ ܐܝܘܢ̈ܐ ܣܓܝܐܢܝܐ ܕܢܬܪܐ، لازم ܕܪܚܢ ܠܗ ܛܠܐ. ܐܢܐ ܡܨܢ ܚܕ ܡܢܕܝ ܦܫܩܢ ܐܠܘܟܘܢ. ܗܘܠܡܢ ܣܘܚܐ ܐܘ ܪܒܐ ܣܗܡܐ ܕܐܝܘܢ̈ܐ ܣܓܝܐܢܝܐ ܕܢܬܪܐ ܝܠܗ ܓܠܘܙܐ، ܫܒܘܩ ܡܢ ܚܕ ܝܠܗ ܣܝܘܡܐ ܕܝܠܗ ܐܡܘܢܝܘܡ، NH4، ܐܘܐ ܝܠܗ ܣܝܘܡܐ. ܚܙܝ ܢܝܬܪܘܓܝܢ ܘܗܝܕܪܘܓܝܢ ܡܢ ܚܕܕܐ ܘܝܠܗ ܫܚܘܢܬܐ ܪܫܐ ܕܝܗ. ܗܕܝܐ ܐܢܐ ܦܨܠܬ ܐܝܘܢ̈ܐ ܦܝܫܐ ܩܪܝܐ ܐܝܘܢ̈ܐ ܣܓܝܐܢܝܐ ܕܢܬܪܐ، ܐܘ ܟܢܘܫܬܐ ܕܐܝܘܢ̈ܐ ܣܓܝܐܢܝܐ ܕܢܬܪܐ. ܫܚܘܢܬܐ ܪܒܐ مهم ܝܠܗ ܘܦܪܡܢ ܠܗ ܐܢܐ. ܘܐܚܪܢܐ ܟܠܝܗܝ ܝܠܗ ܓܠܘܙܐ، ܣܘܚܐ ܝܠܗ ܐܘ ܪܒܐ ܣܗܡܐ ܡܢܝܗܝ ܝܠܗ ܡܘ؟ ܓܠܘܙܐ. ܦܝܫܐ ܩܪܝܐ ܐܝܘܢ̈ܐ ܐܘܟܣܝܓܝܢܝ̈ܐ. ܩܡܘ ܐܘܟܣܝܓܝܢܝ̈ܐ؟ ܣܒܒ دائما ܝܠܗ ܐܘܟܣܝܓܝܢ ܡܢܝܗܝ، دائما ܝܠܗ ܡܘ؟ ܐܘܟܣܝܓܝܢ ܡܢܝܗܝ. ܡܢ ܗܕܟ ܛܠܒ ܪܒܐ ܐܝܬܠܢܝ، ܪܒܐ ܦܨܠܐ ܐܝܬܠܢܝ، ܡܨܢ ܚܕܟܡܐ ܡܢܝܗܝ ܫܪܚܢ ܠܗ ܐܠܘܟܘܢ، ܣܒܒ ܥܕܢܐ ܠܝܬܠܢܝ ܪܒܐ، ܘܐܢܐ ܐܚܪܢܐ لازم ܝܠܦܝܬܘܢ ܠܗ، ܐܝܬܠܢܝ ܓܘ ܣܘܪܓܕܐ ܕܚܕ ܬܪܝ، ܘܗܪ ܗܕܟ ܓܘ ܫܘܠܡܐ ܕܟܬܒܐ ܕܐܡܝܪ ܗܘܐ ܠܝ ܐܠܘܟܘܢ ܦܬ 189 ܘ190 تقريبا ܝܠܗ ܓܘ ܬܪܝ ܦܬܘܬ̈ܐ. ܐܢܐ ܒܬ ܫܩܠܢ ܚܕܟܡܐ ܡܢܝܗܝ ܛܠܒ، ܐܝ ܠܝܬܠܢܝ ܐܘܪܚܐ ܕܫܡܗܬܝܗܝ ܫܒܘܩ ܡܢ ܕܪܟܬܝܗܝ ܡܨܚ ܩܪܚ ܠܗ. ܗܝܓܗ ܐܢܐ ܒܥܝܢ ܦܠܛܢܝ ܚܕ ܐܘܪܚܐ ܣܢܝܐ ܩܕ ܦܪܡܢ ܠܗ ܪܒܐ ܨܦܝܝ ܝܠܗ. ܐܘܢ ܐܝܘܢ̈ܐ ܦܝܫܐ ܩܪܝܐ ܐܝܘܢ̈ܐ ܣܓܝܐܢܝܐ ܕܢܬܪܐ. ܛܠܒ ܐܝܬܠܢܝ ܚܕܟܡܐ ܥܕܢܐ ܪܒܐ ܡܢ ܐܣܛܘܟܣ̈ܐ ܝܠܗ ܦܪܝܣܐ. ܚܕܟܡܐ ܐܣܛܘܟܣ̈ܐ ܝܠܗ ܕܐܟܝ؟ ܝܠܗ ܦܪܝܣܐ. ܝܠܗ ܦܪܝܣܐ. ܡܢ ܗܕܟ ܡܨܢ ܐܢܐ ܚܕ ܡܢܕܝ ܒܪܬܒܢ ܠܗ ܟܐ ܛܘܦܣܐ ܐܝܬܠܝ ܐܝܘܢܐ ܣܓܝܐܢܝܐ ܕܢܬܪܐ ܐܝܟ NO3. NO3 ܓܠܘܙܐ. ܐܝ ܫܚܘܢܬܐ ܕܝܗ ܪܒܐ مهم ܝܠܗ. ܚܙܘܢ، ܝܠܗ ܐܝܘܢܐ ܬܪܝܨܐ ܡܢ ܬܪܝ ܐܣܛܘܟܣ̈ܐ ܕܝܠܗ ܢܝܬܪܘܓܝܢ ܘܐܘܟܣܝܓܝܢ، ܘܫܚܘܢܬܐ ܕܝܗ ܝܠܗ ܕܐܟܝ؟ ܓܠܘܙܬܐ. ܗܪ ܗܕܟ ܐܝܬܠܢܝ NO2، تمام، ܐܦ ܐܘ ܫܚܘܢܬܐ ܕܝܗ ܝܠܗ ܓܠܘܙܐ ܚܕ. ܐܢܐ ܟܠܝܗܝ ܝܠܗ ܡܘ؟ ܓܠܘܙܐ ܚܕ. ܪܒܐ مهم ܝܠܗ ܦܪܡܚ ܠܗ. ܐܢܐ ܕܐܟܝ ܒܫܡܗܢ ܠܗܝ؟ ܫܡܗܬܐ ܕܐܘ ܕܐܟܝ ܝܠܗ ܫܡܝ ܝܘܢ، ܐܦ ܐܘ ܫܡܗܬܐ ܐܝܬܠܗ ܫܡܐ. ܠܝܬ ܚܕ ܐܘܪܚܐ ܐܚܪܬܐ، ܠܝܬ ܠܗ ܚܕ ܫܡܐ ܐܚܪܢܐ ܫܡܗܢ ܠܗ. ܫܒܘܩ ܡܢ ܕܐܝܐ ܡܢ ܗܕܟ لازم ܐܢܐ ܝܠܦܢ ܠܗ. ܐܢܐ ܝܠܦܢ ܠܗ ܩܕ ܝܬܢ ܩܐ ܛܘܦܣܐ ܐܢ ܐܬܐ ܠܝ سؤال ܢܝܬܪܬ ܐܘ فلان ܡܢܕܝ ܩܕ ܝܬܢ ܓܘܒܠ ܐܬܐ ܠܒܠܝ ܚܫܠܬܐ ܕܝܗ ܝܠܗ ܐܝܐ ܩܕ ܟܬܒܢ ܠܗ. ܩܕ ܐܢܐ ܐܬܢ ܟܬܒܢ ܫܡܐ ܕܐܘܐ ܛܠܒ، ܫܡܐ ܕܝܗ ܝܠܗ ܢܝܬܪܬ. ܡܘ ܢܝܬܪܬ؟ ܝܥܢܝ ܡܘ ܡܙܝܕܚ ܐܠܗ؟ ܢܝܬܪܘܓܝܢ ܕܟܪܝܬܘܢ ܠܗ، ܒܩܛܥܚ ܠܗ ܡܢ ܕܝ ܡܙܝܕܚ ܐܬ، ܙܩܦܐ ܘܬܘ، ܐܘ ܐܠܦ ܙܩܦܐ ܘܬܘ ܡܙܝܕܚ ܐܠܗ ܕܝܗ، ܦܝܫܐ ܡܘ ܫܡܐ ܕܝܗ؟ ܢܝܬܪܬ. ܠܐ ܝܠܗ؟ ܡܘ ܦܝܫܐ؟ ܦܝܫܐ ܡܬܝܬܘܢ ܙܩܦܐ ܐܘ ܡܬܝܬܘܢ ܐܠܦ نفس ܡܢܕܝ ܝܠܗ. ܐܘ ܕܝܠܗ ܒܘܫ ܒܨܘܪܐ ܡܢ ܕܝ ܒܚܕ ܐܘܟܣܝܓܝܢ، ܚܙܝܬ ܟܡܐ ܐܘܟܣܝܓܝܢ ܐܝܬ ܗܘܐ ܠܝ؟ ܬܠܬܐ. ܐܘ ܕܒܨܪ ܒܚܕ ܐܘܟܣܝܓܝܢ ܡܙܝܕܚ ܐܠܗ ܕܝ ܐܝܬ. ܐܝܬ. ܐܘ ܐܚܪܢܐ ܐܬ، ܐܘ ܡܘ ܡܙܝܕܚ ܐܠܗ ܕܝܗ؟ ܐܝܬ. ܦܝܫ ܡܘ؟ ܦܝܫ ܢܝܬܪܝܬ. ܡܘ ܦܝܫ ܠܗ؟ ܢܝܬܪܝܬ. ܛܠܒ ܠܐ ܚܠܛܚ ܒܝܢ ܕܐܢܐ ܬܠܬܢܝ، ܐܢ ܗܘܐ ܠܢ ܢܝܬܪܘܓܝܢ ܒܓܢܗ ܕܝܗ، ܐܘ ܦܚܠܬܐ ܐܝܬܠܢܝ ܡܘ، ܐܢ ܗܘܐ ܠܢ ܢܝܬܪܘܓܝܢ ܒܓܢܗ ܕܝܗ، ܝܠܗ ܫܚܘܢܬܐ ܕܝܗ ܓܠܘܙܐ ܬܠܬܐ، ܐܘܐ ܐܝܬ ܠܗ ܚܕ ܫܡܐ، ܠܐ ܐܬ ܡܙܝܕܚ ܐܠܗ ܕܝܗ ܘܠܐ ܐܝܬ، ܐܠܐ ܡܘ؟ ܐܝܬ. ܣܒܒ ܝܠܗ ܐܢܝܘܢ، ܐܢܝܘܢ ܡܐ ܡܙܝܕܚ ܫܘܠܡܐ ܕܝܗ؟ ܒܐܝܬ. ܦܝܫ ܡܘ؟ ܢܝܬܪܝܬ. ed. ܚܙܘ، لازم ܗܐ ܗܫܝܪ. ܐܘܐ ܡܙܝܕ ܠܢ ed، ܐܘܐ ܡܙܝܕ ܠܢ et، ܐܘܐ ܡܙܝܕ ܠܢ ܐܠܦ ܘܬܘ، ܐܬ. ܡܢ ܗܕܟ ܐܢܐ ܦܝܫܝ ܩܪܝܐ ܒܐܝܘܢ̈ܐ ܣܓܝܐܢܝ̈ܐ ܕܢܬܪܐ. ܝܠܗ ܐܝܘܢ̈ܐ، ܠܐ ܝܠܗ؟ ܘܝܠܗ ܙܘܕܐ ܡܢ ܚܕ ܢܬܪܐ. ܐܝܟ ܟܐ ܛܘܦܣܐ nitrate، nitrite ܘnitride. ܐܢܐ ܬܠܬܢܝ ܪܒܐ مهم ܝܠܗܝ. ܗܪ ܗܕܟ ܐܝܬܠܢ ܪܒܐ ܡܢܝܗܝ طلاب، ܐܝܬܠܢ ܪܒܐ ܐܚܪ̈ܢܐ ܟܐ ܛܘܦܣܐ ܐܝܟ كبريتات ܘكبريتيد ܘكبريتide. ܠܐ ܝܠܗ؟ ܐܝܬܠܢ SO4، ܫܚܘܢܬܐ ܕܝܗ ܝܠܗ ܓܠܘܙܐ ܬܪܝ، ܗܫܝܪ ܗܘܚ. ܐܝܬܠܢ ܗܪ ܗܕܟ ܡܘ؟ SO3 ܓܠܘܙܐ ܬܪܝ، ܘܐܝܬܠܢ S ܓܠܘܙܐ ܬܪܝ. نفس ܬܚܡܢܬܐ، ܐܘܐ ܡܘ ܦܐܫ ܩܪܝܐ ܒܫܡܐ ܕܝܗ؟ ܚܙܘ ܠܐܟܐ طلاب ܗܐ فرق. ܡܢ نيتروجين ܐܝܡܢ ܗܘܝ ܬܠܬܐ ܐܘܟܣܝܓܝܢ̈ܬܐ ܝܠܗ ܒܘܫ ܦܪܝܣܐ. ܒܣ ܡܢ كبريت ܐܢ ܗܘܝ ܐܪܒܥܐ ܐܘܟܣܝܓܝܢ̈ܬܐ ܗܘܐ ܒܘܫ ܦܪܝܣܐ. ܡܘ ܡܙܝܕܚ ܐܠܗ ܕܝܗ؟ ate. ܘܕܒܬܪ ܡܢܗ ܕܝܗ ܒܨܪ ܒܚܕ ܐܘܟܣܝܓܝܢ ide، ܘܐܘ ܕܗܘ كبريت ܒܓܢܗ ܕܝܗ ܐܝܟ anion ܝܠܗ، ܡܘ ܡܙܝܕܚ ܐܠܗ ܕܝܗ؟ ide. ܦܝܫܐ ܡܐ؟ ܐܘ ܦܝܫ كبريتات. ܡܬܝܬܘ ܐܠܦ ܐܘ ܡܬܝܬܘ ܙܩܦܐ نفس ܡܢܕܝ ܝܠܗ، ܘܐܘ ܐܝܬܠܢ ܡܐ؟ كبريتيد. ܘܐܘ ܐܚܪܢܐ ܝܠܗ كبريتيد، ide. ܚܙܘ ܠܐܟܐ طلاب، ܐܘܐ ܡܘ ܡܙܝܕܢ ܐܠܗ ܕܝܗ؟ ide، ܐܘܐ et، ܐܘܐ ܐܠܦ ܘܬܘ. ܐܢܐ ܪܒܐ مهم ܝܠܗܝ، لازم ܦܪܡܚ ܠܗ. ܘܐܝܬܠܢ ܓܘ ܣܘܪܓܕܐ ܕܝܢ لازم ܝܠܦܝܬܘ ܠܗ ܣܒܒ ܟܘ ܐܘܪܚܐ ܐܚܪܬܐ ܠܝܬ ܐܠܝܗܝ. ܐܢܐ ܡܨܢ ܡܝܢܢ ܚܕ ܛܘܦܣܐ ܐܚܪܢܐ ܠܗܠܘܓܝܢ̈ܐ. ܗܠܘܓܝܢ̈ܐ ܐܝܡܢ ܗܘܝ ܐܘܟܣܝܓܝܢ̈ܬܐ ܡܢܝܗܝ ܒܗܘܐ ܠܢ hypo ܘhyper، ܝܥܢܝ ܚܕܢܝܐ ܘܪܒܝܥܝܐ، hypo ܘhyper، ܟܠܗ ܗܠܘܓܝܢ̈ܐ. ܐܢܐ ܡܝܬܢ مثال ܛܠܢ ܠܐܟܐ ܥܠ كلور، ClO، ClO2، ClO3، ܘClO4. ܫܚܘܢܬܐ ܕܟܠܗ ܝܠܗ ܓܠܘܙܬܐ ܚܕ، ܓܠܘܙܐ ܚܕ، ܓܠܘܙܐ ܚܕ، ܓܠܘܙܐ ܚܕ. طلاب، ܐܢܐ ܥܕܢܐ ܕܡܫܪܢ ܫܡܗܢܝܗܝ، ܐܝܬܠܝ ܐܘܪܚܐ لازم ܫܡܗܢܝܗܝ ܐܘ لازم ܕܪܟܢܝܗܝ. ܫܘܦܐ ܕܐܘܐ كلور ܐܢ ܐܬܐ يود، ܐܢ ܐܬܐ بروم، تمام، نفس ܬܚܡܢܬܐ ܝܠܗ، نفس ܫܡܗܬܐ ܝܠܗ. ܒܣ ܫܘܦܐ ܕكلور ܡܙܝܕܚ يود ܐܘ بروم. ܡܐ ܡܙܝܕܚ؟ ܐܘ ܕܗܘܐ ܒܘܫ ܦܪܝܣܐ ܐܚܢܢ ܝܕܥܚ ܝܠܗ ܬܠܬܐ، ܡܐ ܡܙܝܕܚ ܐܠܗ ܕܝܗ؟ ate. ܦܝܫܐ ܡܘ؟ كلور ܡܢ ܕate ܦܝܫܐ كلورات. ܫܡܐ ܕܝܗ ܡܘ ܦܝܫܐ؟ كلورات. ܐܘ ܕܒܨܪ ܒܚܕ ܐܘܟܣܝܓܝܢ ܐܡܪܢ ܡܐ ܡܙܝܕܚ ܐܠܗ؟ ide، ܦܝܫܐ ܡܘ؟ كلوريد. ܐܘ ܕܗܘ ܚܕ ܐܘܟܣܝܓܝܢ ܡܢܗ ܕܝܗ ܡܙܝܕܚ hypo، ܝܥܢܝ ܚܕ ܘܡܢܗ ܕide، hypo، ܦܝܫܐ hypochloride. ܘܐܘ ܕܗܘ ܐܪܒܥܐ ܦܝܫܐ per ܐܘ per، ܡܐ ܦܝܫܐ؟ per ܐܘ per ܡܘ؟ كلور، ܡܙܝܕܚ ate ܠܐ ide. ܐܢܐ لازم ܦܪܡܝܬܘ ܠܗ، ܠܝܬ ܟܘ ܐܘܪܚܐ ܐܚܪܬܐ ܐܠܐ ܐܗܐ ܐܣܟܝܡܐ لازم ܦܪܡܚ ܠܗ. ܐܝܬܠܢ ܓܘ ܣܘܪܓܕܐ ܕܚܕ ܬܪܝ ܗܘܠ ܡܠܢ ܚܕܟܡܐ ܐܝܘܢ̈ܐ ܚܕܢܐ، ܐܘ ܚܕܟܡܐ ܐܝܘܢ̈ܐ ܣܓܝܐܢܝ̈ܐ ܕܢܬܪܐ. ܡܨܚ ܩܪܚ ܠܗ ܩܕ ܝܕܥܚ ܡܚܠܚ ܐܘ ܡܬܪܨܚ ܡܪܟܒܐ ܕܝܢ. ܐܝܬܠܢ ܚܕܟܡܐ ܛܘܦܣ̈ܐ ܠܐܟܐ. ܫܘܐܠܐ ܛܘܦܣܢܝܐ ܕ1، 3، ܦܐܬ 15، ܡܠܐ ܟܬܘܒ ܫܠܬܐ ܕكبريتات ܕܒܢܕܝܘܡ. طلاب، ܐܟܐ ܪܒܐ ܐܚܢܢ ܝܕܥܚ ܟܬܒܚ ܚܫܠܝܬܐ ܕܐܟܝ ܟܬܒܚ ܠܗ. ܐܚܢܢ ܫܩܝܠܚ ܕܪܣܐ ܕܚܫܒܐ ܠܝ، ܡܫܪܚ ܟܬܝܘܢ ܠܣܡܠܝܢ ܘanion ܝܡܝܢܝܢ، ܘܒܕܠܚ ܫܚܘܢܝܬܐ ܡܪܬܒܚ ܠܗ ܩܕ ܡܘ ܦܐܫ ܠܢ؟ ܬܪܨ ܠܢ ܡܪܟܒܐ ܐܝܘܢܝܐ. ܐܚܢܢ ܝܕܥܚ ܒܢܕܝܘܡ ܡܘ ܝܠܗ ܚܫܠܬܐ ܕܝܗ ܐܘ ܪܡܙܐ ܕܝܗ ܡܘ ܝܠܗ؟ ܝܠܗ V. ܘكبريتات، ܚܙܝ ܠܐܟܐ ܫܩܝܠܐ ܟܐ ܝܠܗ كبريتات؟ SO4. ܝܠܗ ܡܘ؟ ܝܠܗ SO4. ܫܚܘܢܬܐ ܕܝܗ ܝܠܗ ܓܠܘܙܐ ܬܪܝ. ܐܝܐ ܠܐ ܫܚܠܦܐ، ܝܠܗ ܓܠܘܙܐ ܬܪܝ. ܒܢܕܝܘܡ ܝܠܗ ܣܝܘܡܐ ܐܪܒܥܐ. طلاب، ܗܠ ܟܘܢܫܐ ܕܐܪܒܥܐ ܡܢ ܓܠܘܙܐ ܬܪܝ ܗܘܝܐ ܝܠܗ صفر؟ ܠܐ. ܐܝܡܢ ܕܠܐ ܝܠܗ ܗܘܝܐ صفر ܡܐ ܒܥܒܕܚ؟ ܐܢ ܬܟܪܝܬܘܢ، ܐܝܐ ܬܪܝ ܒܝܢܐ ܩܐ ܕܐܝܐ، ܐܝܐ ܐܪܒܥܐ ܒܝܢܐ ܩܐ ܕܐܘܐ ܟܠܗ، ܗܫܝܪ ܗܘܚ. ܠܐ ܩܐ ܚܕ ܡܢܝܗܝ، ܐܠܐ ܩܐ ܡܘ؟ ܠܐ ܒܪܝܐ ܡܬܢܐ ܚܘܬ ܕܐܝ ܐܪܒܥܐ ܕܐܘܟܣܝܓܝܢ، ܣܒܒ ܦܝܫܐ ܐܚܟܝ ܩܐ ܐܘܟܣܝܓܝܢ. ܐܘܐ ܟܠܗ ܝܠܗ كبريتات، ܝܥܢܝ ܐܘܐ ܚܕ ܡܢ ܐܪܒܥܐ ܒܗܘܐ ܩܐ ܟܠܗ. ܝܥܢܝ ܡܐ ܦܝܫܐ؟ ܦܝܫܐ V ܬܪܝ، ܣܝܘܡܐ ܐܪܒܥܐ، SO4 ܟܠܗ ܓܘ ܩܘܫܬܐ، ܣܝܘܡܐ ܐܪܒܥܐ. ܐܘ ܕܠܐ ܣܝܘܡܐ ܐܝܬܠܢ ܡܘ؟ ܐܪܒܥܐ. ܐܘ ܝܠܗ ܓܠܘܙܐ ܬܪܝ. طلاب، ܬܕ ܐܬܢ مأكدܢ ܚܙܚ ܗܘܝܬܐ ܝܠܗ صفر ܝܢ ܠܐ. ܐܦ ܚܕ ܐܢܐ ܬܪܝ ܒܘܬ ܐܘܚܕܕܐ. ܬܪܝ ܒܘܬ ܣܝܘܡܐ ܐܪܒܥܐ، ܣܝܘܡܐ ܬܡܢܝܐ. ܝܬܝܪ. ܐܪܒܥܐ ܒܘܬ ܓܠܘܙܐ ܬܪܝ، ܓܠܘܙܐ ܬܡܢܝܐ. ܝܬܝܪ ܣܝܘܡܐ ܬܡܢܝܐ، ܗܘܝܐ ܝܠܗ ܣܝܦܪ. ܐܝܡܢ ܗܘܝܐ ܝܠܗ ܣܝܦܪ، ܕܐܟܝ ܕܐܡܪ ܗܘܐ ܠܝ ܕܪܣܐ ܐܚܪܢܐ، ܐܢܐ ܒܓܕܡܚ ܠܗܝ، ܡܨܠܚ ܐܚܟܝ ܒܓܢ ܕܝ ܦܝܫܐ ܡܐ، V2SO4 ܟܠܗ by 4. طلاب، ܐܚܢܢ دائما ܐܝܛܝܚ، ܥܒܕܚ محاولة ܕܩܢܚ ܥܠ ܚܡܪܐ ܟܘܐ ܦܫܝܛܐ. ܡܘ؟ ܚܡܪܐ ܟܘܐ ܦܫܝܛܐ ܒܡܢܝܢܐ ܬܚܬܝܐ ܒܨܘܪܐ. ܡܨܚ ܐܘܐ ܟܠܗ ܓܕܡܚ ܠܗ ܠܬܪܝ، ܩܕ ܩܢܚ ܥܠ ܡܘ؟ ܡܪܟܒܐ ܒܘܫ ܦܫܝܛܐ. ܬܪܝ ܒܬ ܐܙܠ ܬܪܝ، ܐܪܒܥܐ ܦܝܫܐ ܟܡܐ؟ ܬܪܝ. ܝܥܢܝ ܚܫܠܬܐ ܕܝ ܦܝܫܐ ܡܐ؟ VSO4 ܟܠܗ by 2. ܐܘܐ ܝܠܗ ܚܫܠܬܐ ܕܟܒܪܝܬܬ ܕܘܢܕܝܘܡ. ܐܝܬܠܢ ܛܘܦܣܐ ܐܚܪܢܐ ܘܠܡܠ ܟܬܘ ܚܫܠܬܐ ܕܢܝܬܪܬ ܕܟܠܣܝܘܡ. ܢܝܬܪܬ ܐܢܐ ܝܬܢ ܡܘ ܝܠܗ؟ ܝܠܗ NO3. ܫܚܘܢܬܐ ܕܝ ܓܠܘܙܐ ܚܕ، ܘܟܠܣܝܘܡ ܝܠܗ ܡܘ؟ ܝܠܗ Ca ܣܝܘܡܐ ܬܪܝ. طلاب، ܠܐ ܝܠܗ ܕܐܝܬ ܚܕ ܒܚܝܬܐ ܟܠܗ ܡܫܪܢ ܣܝܘܡܐ ܬܪܝ ܝܬܝܪ ܓܠܘܙܐ ܚܕ، ܠܐ ܝܠܗ ܗܘܝܐ ܣܝܦܪ، لازم ܫܚܠܦܢ ܠܗ. ܐܘܐ ܩܐ ܕܐܘܐ، ܐܘܐ ܩܐ ܕܐܘܐ. ܡܐ ܦܝܫܝ؟ ܦܝܫܝ Ca، ܣܒܒ ܐܝܐ ܬܪܝ ܩܐ ܕܐܘܐ ܦܐܘܐ، ܐܘܐ ܒܕܪܢ ܠܗ ܓܘ ܩܘܫܬܐ ܟܠܗ ܦܝܫܐ NO3 by 2. ܐܝ ܝܠܗ ܚܫܠܬܐ ܕܡܘ؟ ܟܒܪܝܬܬ ܐܘ ܢܝܬܪܬ ܕܟܠܣܝܘܡ. ܗܪ ܗܕܟ ܐܝܬܠܢ ܘܠܡܠ ܫܡܗ ܠܝ ܡܪܟܒܐ ܕܐܬܐ. طلاب، ܡܘ ܒܥܒܕܚ ܐܝ ܒܝܢܬܐ؟ عكس. ܗܠ ܕܝܘܐ ܡܠ ܝܠܝ ܫܡܗܬܐ ܟܬܒܚ ܚܫܠܬܐ، ܐܝ ܒܝܢܬܐ ܝܠܝ ܚܫܠܬܐ ܥܒܕܢ ܫܡܗܬܐ. ܘܪܒܐ ܣܢܝܐ ܝܠܗ ܡܫܪܚ ܡܢ ܝܡܝܢܝܐ ܩܐ ܣܡܠܝܐ. ܫܡܐ ܕܝܡܝܢܝܐ ܡܘ ܝܠܗ؟ ܟܠܘܪܬ. ܕܐܬܢ ܟܬܒܢ ܗܘ ܠܐܟܐ ܐܢ ܬܚܪܝܬܘ. طلاب، ܐܢ ܐܢܐ ܗܢ ܦܗܝܡܢ ܠܗܝ، ܗܢ ܩܪܝ ܠܗܝ، ܗܢ حفيظ ܠܗܝ، ܣܢܝ ܒܐܬܝ ܠܒܠܝ. ܒܣ ܐܢܐ ܠܐ ܩܪܢ ܠܗܝ، ܠܐ حفظܢ ܠܗܝ، ܠܐ ܦܝܕܐ، ܠܐ، مستحيل ܬܚܪܢ. ܘܫܚܘܢܝܬܐ ܪܒܐ مهم ܝܠܗ. ܐܢܐ ܪܒܐ مهم ܝܠܗ ܩܐ ܨܦܐ ܕܐܫܬܐ ܫܝ. ܐܝܬܠܢ ܡܐ؟ ܦܝܫܐ ܟܠܘܪܬ ܕܡܘ؟ K. K ܡܘ ܝܠܗ؟ ܦܘܬܣܝܘܡ. ܐܘܐ ܝܠܗ ܡܘ؟ ܫܡܐ ܕܐܗܐ ܡܪܟܒܐ ܕܝܠܗ KClO3. ClO3 ܒܓܢܗ ܕܝܗ ܝܠܗ ܐܢܝܘܢ، ܘK ܒܓܢܗ ܕܝܗ ܝܠܗ ܟܬܝܘܢ، ܒܣ ܐܢܝܘܢ ܠܐ ܝܠܗ ܚܕܢܝܐ ܕܢܬܪܐ، ܐܠܐ ܝܠܗ ܣܓܝܐܢܝܐ ܕܢܬܪܐ، ܬܪܝܣܪ ܡܢ ܟܠܘܪ ܘܐܘܟܣܝܓܢ. ܥܡ ܐܘܚܕܕܐ ܡܢ ܗܕܟ ܡܙܝܕܚ ܠܗ ܐܬ ܘܐܝܬ ܘܗܝܦܘ ܘܦܝܪ. ܐܝܟ ܕܐܘܐ. ܗܕܝܐ طلاب ܐܚܢܢ ܚܠܨ ܠܢ ܡܪܟܒ̈ܐ ܐܝܘܢܝ̈ܐ ܬܪܝܢܝ̈ܐ ܘܡܪܟܒ̈ܐ ܐܝܘܢܝ̈ܐ ܕܚܒܫܝ ܥܠ ܐܝܘܢ̈ܐ ܣܓܝܐܢ̈ܐ ܕܢܬܪܐ. ܫܡܗܬܐ ܐܢ ܦܪܡܚ ܠܗ، ܘܪܒܐ مهم ܝܠܗ ܩܪܚ ܠܗ. لازم ܕܪܝܬܘܢ ܒܠܐ ܐܠܗ ܕܝܗ، ܪܒܐ ܩܪܝܬܘܢ ܠܗ. ܐܝܬܠܢ ܕܘܪܫܐ ܪܒܐ، ܐܝܬܠܢ ܫܘܐܠ̈ܐ ܛܘܦܣܢܝ̈ܐ، ܡܫܪܚ ܟܠܗ ܡܚܠܚ ܠܗ ܓܘ ܒܝܬܐ ܩܕ ܡܨܚ ܦܪܡܚ ܠܗ. ܐܢ ܒܣ ܚܕ سؤال ܡܚܠܚ، ܐܘ ܚܕ ܫܘܐܠܐ ܡܚܠܚ، ܐܘ ܚܕ ܕܘܪܫܐ ܡܚܠܚ، ܠܐ ܦܝܕܐ، لازم ܟܡܐ ܕܐܝܬܠܢ ܡܫܪܚ ܡܚܠܚ ܠܗ، ܘܗܪ ܗܕܟ ܡܢ ܬܢܝܬܐ ܕܣܗܡܐ ܘܬܢܝܬܐ ܕܦܣܘܩܐ. ܗܕܝܐ ܒܬ ܐܬܚ ܐܕܫ̈ܐ ܬܪܝ ܕܡܪܟܒ̈ܐ، ܐܢ ܬܚܪܝܬܘܢ ܫܩܠ ܗܘܐ ܠܗ ܡܪܟܒ̈ܐ ܐܝܘܢܝ̈ܐ، ܗܕܝܐ ܒܬ ܐܬܚ ܡܪܟܒ̈ܐ ܕܟܬܝ̈ܐ. ܡܪܟܒ̈ܐ ܕܟܬܝ̈ܐ ܬܪܝܢܝ̈ܐ. ܡܪܟܒ̈ܐ ܕܟܬܝ̈ܐ ܬܪܝܢܝ̈ܐ طلاب ܝܠܗ ܚܠܝܦܐ ܡܢ ܡܪܟܒ̈ܐ ܐܝܘܢܝ̈ܐ، لازم ܦܪܡܢ ܠܗ. ܡܨܚ ܚܕ ܦܘܪܫܢܐ ܒܝܢ ܕܐܢܐ ܬܪܝ، ܡܨܚ ܡܕܟܪܚ ܠܗ ܒܚܕ ܐܣܟܝܡܐ ܪܒܐ ܦܫܝܛܐ. ܡܢ ܡܪܟܒ̈ܐ ܐܝܘܢܝ̈ܐ ܝܠܗ ܬܪܝܣܐ ܡܢ ܠܐ ܦܠܙܐ ܥܡ ܦܠܙܐ ܘܫܚܘܢܬܐ ܣܝܘܡܬܐ ܘܓܠܘܣܬܐ. ܡܪܟܒ̈ܐ ܕܟܬܝ̈ܐ ܝܠܗ ܬܪܝܣܐ ܡܢ ܠܐ ܦܠܙܐ ܥܡ ܠܐ ܦܠܙܐ. ܝܥܢܝ ممكن ܝܠܗ ܬܪܢܝ ܡܫܘܬܘܦܐ ܒܐܠܟܬܪܘܢ̈ܐ، ܐܘ ܐܚܪܢܐ ܠܐ، ܝܛܠܩ ܘܩܢܐ ܐܠܟܬܪܘܢ ܐܘ ܡܫܘܬܦܐ ܐܠܟܬܪܘܢ. ܪܒܐ مهم ܝܠܗ ܡܪܟܒܐ ܐܝܘܢܝܐ ܦܪܡܢ ܠܗ ܡܢ ܡܪܟܒܐ ܕܟܬܝܐ. ܪܒܐ ܝܠܗ مهم ܡܪܟܒܐ ܐܝܘܢܝܐ ܐܡܪܢ ܐܝܟ ܡܠܚܐ ܘܐܝܟ ܟܢܐ. ܒܫܩܠܚ ܠܗ ܓܘ ܨܦܬ ܐܫܬܐ ܟܢܐ. ܟܠ ܡܢܕܝ ܕܝܠܗ ܬܪܝܣܐ ܡܢ ܠܐ ܦܠܙܐ ܥܡ ܦܠܙܐ ܝܠܗ ܡܪܟܒܐ ܐܝܘܢܝܐ. ܒܣ ܡܪܟܒܐ ܕܟܬܝܐ ܕܝ ܒܫܩܠܚ ܠܗ ܐܝܟ ܚܡܘܨܐ، ܚܝܠܢܐ ܡܚܝܠܐ، ܘܗܪ ܗܕܟ ܐܝܟ ܡܘ، ܐܝܟ ܟܢܐ ܡܚܝܠܐ. ܘܪܒܐ ܗܘܦܐ، ܟܕ ܗܘܦܐ ܬܪܝܢܝܐ، ܟܠܝܗܝ ܦܝܫܝ ܩܪܝܐ ܡܪܟܒܐ ܕܟܬܝܐ، ܘܐܝܬܠܢ ܪܒܐ ܛܘܦܣ̈ܐ ܐܚܪ̈ܢܐ. ܐܬܚ ܫܩܠܚ ܠܗ ܫܡܗܬܐ ܕܡܪܟܒܐ ܕܟܬܝܐ ܬܪܝܢܝܐ. ܐܘܪܚܐ ܕܫܡܗܬܐ ܕܡܪܟܒܐ ܕܟܬܝܐ ܬܪܝܢܝܐ ܪܒܐ مهم ܝܠܗ. ܐܝܬܠܢ ܬܪܝ ܐܘܪ̈ܚܬܐ طلاب. ܐܘܪܚܐ ܕܚܕ ܗܕܝܐ ܚܕܬܐ ܝܠܗ ܐܘܪܚܐ ܒܡܣܥܝܘܬ ܡܢܝܢܐ ܕܐܟܣܕܬܐ. ܡܢܝܢܐ ܕܡܘ؟ ܐܟܣܕܬܐ. ܒܫܩܠܚ ܠܗ ܓܘ ܣܗܡܐ ܕܐܬܐ. ܐܝ ܠܐ ܡܨܚ ܡܦܠܚܚ ܠܗ ܣܒܒ لازم ܝܕܥܚ ܡܢܝܢܐ ܕܐܟܣܕܬܐ. ܐܘܪܚܐ ܬܪܝ ܝܠܗ ܐܘܪܚܐ ܫܪܝܢܬܐ، ܝܥܢܝ بدائية. ܡܫܪܚ ܡܢ بداية، ܡܘ ܐܝܬܠܘܟ، ܡܘ ܝܠܗ ܡܢܝܢܐ ܕܟܬܝܐ ܕܝܘܟ، ܚܪܬܐ ܒܐܡܪܢ ܫܡܘܟ. ܝܠܗ ܐܗܐ ܐܘܪܚܐ ܫܪܝܢܬܐ. ܐܘܪܚܐ ܫܪܝܢܬܐ ܦܝܫܐ ܡܫܡܗܐ ܒܝܗ ܡܘ؟ ܡܪܟܒܐ ܕܟܬܝܐ. ܡܪܟܒܐ ܕܟܬܝܐ. ܐܝܬܠܢ ܩܢܘܢ ܕܝܢ، ܩܢܘܢ ܕܝܢ ܡܠ ܡܠܢ، ܗܘܠ ܡܠ ܫܪܝܢܬܐ، ܝܥܢܝ بدائية، ܡܘ ܡܫܪܘܝܐ. ܐܡܪܢ ܠܘܟܘܢ مثال ܘܒܘܫ ܦܪܡܝܬܘܢ ܠܗ ܕܝܢ. ܝܬܝܪ ܫܪܝܢܬܐ، ܝܬܝܪ ܫܡܐ ܕܐܣܛܘܟܣܐ ܕܝܠܗ ܡܪܝ ܟܗܪܘܓܠܘܣܘܬܐ ܥܠܝܬܐ. طلاب، ܐܢܐ ܐܢ ܒܥܝܢ ܡܐܟܐ ܡܫܪܢ، ܡܐܟܐ ܡܫܪܢ، نفس ܕܡܢܕܝ ܝܠܗ. ܡܫܪܢ ܡܢ ܣܡܠܝܐ ܩܐ ܝܡܝܢܝܐ، ܝܡܝܢܝܐ ܩܐ ܣܡܠܝܐ، نفس ܕܡܢܕܝ ܝܠܗ، ܟܘ مشكلة ܠܝܬ ܠܢ. ܘܐܝܬ ܠܢ ܬܠܬܐ خطوات ܟܬܝܒܐ ܓܘ ܦܣܘܩ ܟܬܒܐ ܕܝܢ، ܡܨܝܬܘܢ ܒܣܢܝܘܬܐ ܦܪܡܝܬܘܢ ܠܗ. ܡܫܪܚ ܐܢ ܒܥܝܬܘܢ ܡܐܟܐ، ܡܐܟܐ، نفس ܕܡܢܕܝ ܝܠܗ، ܐܢܐ ܡܫܪܢ ܡܢ ܡܐܟܐ، ܡܫܪܝܢܬܐ. ܚܪܬܐ ܡܫܪܚ، ܐܚܢܢ ܚܫܒܐ ܝܘܚ ܐܘܐ ܝܠܗ ܡܪܟܒܐ ܟܣܠܝ. ܐܘܐ ܝܠܗ ܡܪܟܒܐ ܕܟܬܝܐ، ܫܪܝܢܐ ܕܝܗ ܡܘ ܝܠܗ، ܩܕܡܝܐ ܒܐܡܪܢ ܠܗ، ܚܪܬܐ ܫܡܐ ܕܗܘ ܐܣܛܘܟܣܐ ܕܝܠܗ ܡܪܝ ܟܗܪܘܓܠܘܣܐ ܒܘܫ ܥܠܝܬܐ. ܛܐ ܡܘ ܝܠܗ ܡܪܝ ܟܗܪܘܓܠܘܣܐ ܒܘܫ ܥܠܝܬܐ؟ دائما طلاب، ܐܘ ܐܣܛܘܟܣܐ ܕܝܠܗ ܠܝܡܝܢܝܐ ܝܠܗ ܒܘܫ ܡܪܝ ܟܗܪܘܓܠܘܣܘܬܐ. ܡܢ ܕܐܘ ܕܝܠܗ ܠܣܡܠܝܐ، ܐܚܢܢ ܝܠܦܚ ܠܗ. ܐܘ ܕܝܠܗ ܠܝܡܝܢܝܐ ܝܠܗ ܒܘܫ ܡܪܝ ܟܗܪܘܓܠܘܣܘܬܐ ܠܣܡܠܝܐ. ܡܢ ܗܕܟ ܗܘܠ ܡܢܝ ܫܡܐ ܕܐܣܛܘܟܣܐ ܡܪܝ ܟܗܪܘܓܠܘܣܘܬܐ ܥܠܝܬܐ ܝܬܝܪ ܐܝܕܝ. ܐܝܐ ܗܫܝܪ ܗܘܚ. ܣܒܒ ܐܘ ܕܝܠܗ ܠܓܘܬܐ ܕܝܡܝܢܐ ܕܝܢ ܡܥܢܝܐ ܕܝܗ ܝܠܗ ܐܢܐ ܝܘܢ. ܐܝܡܢ ܕܝܠܗ ܐܢܐ ܝܘܢ، ܡܐ ܡܙܝܕܚ ܐܠܗ؟ ܐܝܕܝ. تمام. ܚܪܬܐ ܫܪܝܢܬܐ ܕܗܘ ܐܣܛܘܟܣܐ ܕܝܠܗ ܡܪܝ ܟܗܪܘܓܠܘܣܘܬܐ ܟܘܦܐ، ܚܪܬܐ ܫܡܐ ܕܗܘ ܐܣܛܘܟܣܐ ܡܪܝ ܟܗܪܘܓܠܘܣܘܬܐ ܟܘܦܐ. ܐܘܐ ܝܠܗ قانون ܕܝܢ، لازم ܦܪܡܢܗ، لازم ܝܕܥܢ ܕܐܟܝ ܒܫܡܗܢ ܠܗ. ܐܝܬ ܠܝ ܫܘܐܠܐ ܛܘܦܣܢܝܐ، 1، 4، 5، 17، ܗܘܠ ܡܢܝ ܫܡܗ ܡܪܟܒܐ ܕܐܬܐ. ܐܘ ܡܪܟܒܐ ܝܠܗ ܡܘ؟ ܡܪܟܒܐ ܕܐܟܝ ܝܠܗ؟ ܕܟܬܝܐ. ܐܢܐ ܕܐܬܢ ܫܡܗܢ ܠܗ، لازم ܝܕܥܢ ܟܠ ܐܣܛܘܟܣܐ ܡܘ ܝܠܗ. ܐܘ أكسجين ܝܠܗ، ܐܘ As ܝܠܗ ܡܘ؟ زرنيخ. تمام. ܡܨܚ، طلاب، ܡܨܚ ܐܢܐ ܒܐܗܐ ܐܣܟܝܡܐ ܡܫܪܢ ܡܢ ܫܡܐ، ܥܒܪܚ ܚܙܘ ܡܘ ܝܠܗ ܫܪܝܢܬܐ. ܫܪܝܢܬܐ ܝܥܢܝ ܡܘ؟ ܝܥܢܝ ܚܡܫܐ. طلاب، ܐܟܐ ܐܝܬ ܠܢ ܫܪܝܢܬܐ، ܡܨܚ ܐܚܢܢ ܓܘ ܐܝܬ ܠܢ ܣܘܪܓܕܐ ܠܐܟܐ ܡܘܕܟܪܐ، mono، di، tri، tetra، penta، hexa، hepta، octa، nona، deca، ܝܥܢܝ ܗܠ 10، ܐܘ ܚܕܢܝܐ، ܬܪܝܢܐ، ܬܠܝܬܝܐ، ܪܒܝܥܝܐ، ܚܡܝܫܝܐ، ܫܬܝܬܝܐ، ܫܒܝܥܝܐ، ܬܡܝܢܝܐ، ܘܬܫܥܝܐ ܘܥܣܝܪܝܐ. ܐܢܐ ܟܠܝܗܝ ܡܨܚ ܝܠܦܚ ܠܗܝ. ܬܐ ܕܝܕܥܚ ܫܪܝܢܬܐ ܒܡܘ ܡܫܪܚ. ܗܕܝܐ ܟܡܐ ܐܝܬ ܠܝ؟ ܐܝܬ ܠܝ ܚܡܫܐ، ܡܨܢ ܐܡܪܢ ܚܡܝܫܝܐ. ܕܡܘ؟ ܫܡܐ ܕܐܣܛܘܟܣܐ ܡܪܝ ܟܗܪܘܓܠܘܣܘܬܐ ܥܠܝܬܐ ܡܘ ܝܠܗ؟ أكسجين. ܝܥܢܝ ܡܘ ܒܟܬܒܢ؟ ܟܬܒܢ ܚܡܝܫܝܐ ܕأكسجين، ܠܐ ܝܠܗ؟ ܚܡܝܫܝܐ. أكسجين، ܠܐ ܝܠܗ أكسجين. ܐܚܢܢ ܐܝܬ ܠܢ ܐܝܟܢܘܬܐ ܫܢܝܣܬܐ ܦܝܫ أكسيد. ܠܐ ܝܠܗ؟ ܐܘ ܓܝܡ ܫܝܦܚ ܠܗ، ܡܘ ܡܙܝܕܚ ܐܠܗ ܕܝܗ؟ ed، ܦܝܫ ܚܡܝܫܝܐ ܕأكسيد. ܕܐܬܚ ܚܪܬܐ. ܐܢ ܐܝܬ ܠܝ ܡܢܝܢܐ ܩܐ ܕܐܘ ܕܝܠܗ ܟܗܪܘܓܠܘܣܘܬܐ ܒܘܫ ܒܨܘܪܬܐ ܐܘ ܕܝܠܗ ܣܝܘܡܐ، ܟܬܒܢܗ. ܐܢ ܗܘܐ ܚܕ، ܠܐ ܝܠܗ ܕܐܥܝ ܕܟܬܒܢܗ. تمام؟ ܐܢ ܗܘܐ ܚܕ ܠܐ ܝܠܗ ܕܐܥܝ ܕܟܬܒܢܗ. ܒܣ ܩܐ ܕܐܘ ܕܝܠܗ ܟܗܪܘܓܠܘܣܘܬܐ ܥܠܝܬܐ لازم ܟܬܒܢܗ. ܒܣ ܩܐ ܕܐܘ ܬܪܝ ܠܐ ܝܠܗ ܕܐܥܝ ܕܟܬܒܢܗ ܐܢ ܗܘܐ ܚܕ، ܝܥܢܝ ܗܪ ܚܕ ܒܬ ܗܘܝܐ. ܒܣ ܐܢ ܝܠܗ ܐܟܐ ܬܪܝ ܙܘܕܐ ܡܢ ܚܕ، ܡܐ ܒܟܬܒܢ؟ ܟܬܒܢ ܚܡܝܫܝܐ ܕأكسيد ܬܪܝܢܐ ܕܙܪܢܝܚ. ܬܪܝܢܐ ܙܪܢܝܚܐ. تمام، ܐܝ ܝܠܗ ܫܡܗܬܐ ܕܐܗܐ ܡܪܟܒܐ. ܕܐܬܚ طلاب، ܕܐܟܝ ܒܫܡܗܚ ܠܗ ܐܗܐ ܡܪܟܒܐ ܕܟܬܝܐ؟ ܕܐܟܝ ܒܫܡܗܚ ܠܗ ܐܗܐ ܡܪܟܒܐ ܕܟܬܝܐ؟ ܚܙܘ، ܐܘܐ ܝܠܗ أكسجين، ܐܘܐ ܝܠܗ كبريت. ܒܣ ܡܘ ܐܝܬ ܠܗ؟ ܐܝܬ ܠܗ ܡܢܝܢܐ ܬܚܬܝܐ. ܡܘ ܡܢܝܢܐ ܬܚܬܝܐ ܕܝܗ؟ ܡܘ ܝܠܗ ܫܪܝܢܐ ܕܝܗ؟ ܡܘ ܝܠܗ؟ ܬܠܬܐ. ܡܘ ܒܐܡܪܚ؟ ܒܐܡܪܚ ܬܠܝܬܝܐ. ܕܡܘ؟ أكسجين ܦܝܫܐ أكسيد. ܡܐ ܐܣܛܘܟܣܐ ܐܝܬ ܠܝ؟ ܫܪܝܢܬܐ ܝܠܗ ܚܕ، ܠܐ ܝܠܗ ܕܐܥܝ ܕܟܬܒܚ ܠܗ. ܡܘ ܝܠܗ ܫܡܐ ܕܝܗ؟ كبريت. ܕܐܡܪܚ ܬܠܝܬܝܐ ܕأكسيد. ܕܡܘ؟ كبريت. ܐܘ ܚܕܢܝܐ ܕكبريت ܙܐ ܟܬܒܬ ܠܗ، ܐܘ ܠܐ ܒܪܝܐ ܐܡܪܚ ܚܕܢܝܐ ܕكبريت، ܡܨܚ ܐܡܪܚ ܠܗ ܒܣ ܡܘ؟ كبريت. ܐܘܐ ܐܝܟ ܫܡܗܬܐ ܕܡܪܟܒܐ ܕܟܬܝܐ ܬܪܝܢܝܐ. ܗܕܝܐ طلاب ممكن ܝܠܝ ܫܡܐ، ܐܡܪܝ ܟܬܒ ܠܝ ܚܫܠܬܐ. ممكن ܝܠܝ ܡܘ؟ ܫܡܐ، ܐܡܪܝ ܟܬܒ ܠܝ ܡܘ؟ ܚܫܠܬܐ. ܒܬ ܐܬܢ ܚܝܪܢ ܚܙܚ ܡܘܕܝ ܫܡܐ ܕܐܢܝ ܡܪܟܒ̈ܐ ܝܠܝ. ܐܝܬ ܠܢ ܕܘܪܫܐ ܫܘܪܪܝܐ، ܗܪ ܒܬܪ 1، 4، 5، 17، ܐܡܪ ܟܬܒ ܠܝ ܡܪܟܒܐ ܕܒܐܬܝܐ، ܝܥܢܝ ܟܬܒ ܠܝ ܫܡܐ ܕܡܪܟܒܐ ܕܒܐܬܝܐ. ܗܘܠ ܡܠܝ ܪܒܝܥܝܐ ܕكلوريد ܕكربون. طلاب، ܐܢܐ ܡܫܪܢ ܡܐܟܐ كربون ܗܘܠܗ. ܡܢ ܫܪܝܢܬܐ ܕܝܗ ܡܘ ܐܝܬ ܠܗ؟ ܠܝܬ ܠܗ ܟܘ ܡܢܕܝ، ܠܐ ܝܠܗ ܐܡܝܪܐ ܚܕܢܝܐ ܕكربون، ܬܪܝܢܐ ܕكربون، ܬܠܝܬܝܐ ܕكربون، ܡܥܢܝܐ ܕܝܗ ܝܠܗ ܚܕ. ܡܫܪܢ ܚܪܬܐ. كلوريد، كلور، ܡܘ ܝܠܗ ܚܫܠܬܐ ܕܝܗ؟ Cl. ܡܘ ܝܠܗ ܫܪܝܢܐ ܕܝܗ؟ ܪܒܝܥܝܐ، ܐܝ ܐܪܒܥܐ. ܚܙܘ، ܦܝܫ ܠܗ ܪܒܝܥܝܐ ܕكلوريد ܕكربون. ܕܐܬܚ ܐܘܐ ܬܠܝܬܝܐ ܕܐܘܟܣܝܕ ܬܪܝܢܐ ܕܢܝܬܪܘܓܝܢ. ܢܝܬܪܘܓܝܢ ܡܐ ܝܠܗ ܚܫܠܬܐ ܕܝܗ؟ N. ܬܪܝܢܐ ܝܥܢܝ ܟܡܐ؟ ܬܪܝ. ܐܘܟܣܝܕ ܡܐ ܝܠܗ ܚܫܠܬܐ ܕܝܗ؟ ܐܘܟܣܝܓܝܢ. ܬܠܝܬܝܐ ܟܡܐ ܝܠܗ؟ ܬܠܬܐ. ܐܘܐ ܝܠܗ ܚܫܠܬܐ ܕܐܗܐ ܡܪܟܒܐ ܕܝܠܗ ܬܠܝܬܝܐ ܕܐܘܟܣܝܕ ܬܪܝܢܐ ܕܢܝܬܪܘܓܝܢ. ܐܝܬܠܢ ܪܒܐ ܛܘܦܣ̈ܐ، ܘܗܕܟ ܪܒܐ ܕܘܪ̈ܫܐ ܫܘܪܪܝܐ ܘܫܘܐܠ̈ܐ ܛܘܦܣܢܝ̈ܐ ܐܝ ܟܠܝܬܐ ܝܠܗ ܐܠܘܟܘܢ، ܠܙܡ ܩܪܝܬܘܢ ܠܗ ܩܕ ܦܪܡܝܬܘܢ ܠܗ. ܕܐܬܚ ܚܕ ܡܢܕܝ ܪܒܐ مهم ܝܠܗ طلاب، ܪܒܐ ܪܒܐ مهم ܝܠܗ ܓܘ ܣܕܪܐ ܕܐܫܬܐ G، 12 ܪܒܐ ܝܘܚ ܣܢܝܩܐ ܠܕܝܗ ܘܟܠ ܕوزاري ܐܬܝ ܡܢܗ ܪܒܐ اختيارات. ܝܠܗ ܡܘ؟ ܝܠܗ ܚܡܘܨܐ ܘܟܢܐ. ܐܚܢܢ ܟܢܐ ܠܐ ܫܩܝܠ ܠܗ ܓܘ ܕܐܗܐ ܦܣܘܩܐ، ܒܣ ܚܡܘܨܐ ܪܒܐ مهم ܝܠܗ ܘܠܙܡ ܦܪܡܚ ܠܗ ܚܡܘܨܐ ܡܘ ܝܠܗ. ܐܝܬܠܢ ܚܡܘܨܐ ܘܡܠܚܐ طلاب. ܐܝܬܠܢ ܡܘ؟ ܚܡܘܨܐ ܘܡܠܚܐ. ܕܐܬܚ ܚܡܘܨܐ ܡܝܕܥܬܐ ܕܝܗ ܡܐ ܝܠܗ؟ ܐܢܐ ܐܝܟ ܡܝܕܥܬܐ ܡܨܢ ܐܘܢ ܐܠܘܟܘܢ ܡܢܐ ܝܠܗ ܡܪܟܒܐ ܕܟܬܝܐ. ܠܐ ܝܠܗ؟ ܐܘ ܡܨܚ ܩܪܚ ܠܗ ܝܠܗ ܡܪܟܒܐ ܕܟܬܝܐ ܕܐܝܬ ܓܘܗ ܗܝܕܪܘܓܝܢ، ܘܗܝܕܪܘܓܝܢ ܐܝܢ ܘܬܪܨ ܐܝܘܢ ܕܗܝܕܪܘܢܝܘܡ. ܐܢܐ ܦܝܫܝ ܩܪܝܐ ܒܚܡܘܨܐ. ܐܘ ܡܨܚ ܩܪܚ ܠܗ ܗܝܕܪܘܓܝܢ ܡܢ ܠܐ فلزات. ܐܘ ܗܝܕܪܘܓܝܢ ܡܢ ܗܠܘܓܝܢ̈ܐ، ܡܨܚ ܩܪܚ ܦܠܘܪ، ܟܠܘܪ، ܒܪܘܡ، ܝܘܕ. ܐܘ ܗܝܕܪܘܓܝܢ ܡܢ ܐܢܐ ܐܝܘܢ̈ܐ ܣܓܝܐܢܝ̈ܐ ܕܢܬܪܐ. ܐܢܐ ܟܠܝܗܝ ܦܝܫܝ ܩܪܝܐ، ܦܝܫܝ ܚܡܘܨܐ. ܕܐܬܚ ܡܠܚܐ ܡܝܕܥܬܐ ܕܝܗ ܡܐ ܝܠܗ؟ ܘܠܡܢܐ ܝܠܗ ܡܪܟܒܐ ܐܝܘܢܝܐ ܬܪܨ ܡܢ ܟܬܝܘܢ ܘܐܢܝܘܢ ܡܒܘܥܐ ܚܡܘܨܐ ܘܟܢܐ. تمام؟ ܝܠܗ ܡܪܟܒܐ ܐܝܘܢܝܐ ܬܪܨ ܡܢ ܟܬܝܘܢ ܘܐܢܝܘܢ ܡܒܘܥܐ ܚܡܘܨܐ. ܕܐܬܚ ܚܡܘܨܐ طلاب ܪܒܐ مهم ܝܠܗ، ܝܠܗ ܬܪܝ ܐܫܝ̈ܐ. ܚܕܟܡܐ ܚܡܘܨ̈ܐ ܦܝܫܝ ܩܪܝܐ ܒܬܪܝܢܝܐ، ܐܢܐ ܐܚܪ̈ܢܐ ܦܝܫܝ ܩܪܝܐ ܒܐܘܟܣܝܓܝܢܝܐ. ܬܪܝܢܝܐ ܡܢ ܫܡܗ ܝܥܢܝ ܡܥܢܝܐ ܝܠܗ ܬܪܝ، ܦܪܡܢܝ، ܒܝܬܢ ܝܠܗ ܬܪܝܢ ܐܣܛܘܟܣ̈ܐ ܡܢ ܫܟܠܐ ܕܝܗ، ܝܬܢ، طبعا ܐܘ ܫܘܐܠܐ ܓܘ وزاري ܐܬܐ صف 12. ܐܡܪ ܐܝܡܢ ܡܐ ܕܐܬܐ ܝܠܗ ܚܡܘܨܐ ܬܪܝܢܝܐ، ܐܝܡܢ ܝܠܗ ܐܘܟܣܝܓܝܢܝܐ. ܬܪܝܢܝܐ ܡܢ ܫܡܐ ܕܝܠܗ ܬܪܝܨܐ ܡܢ ܬܪܝܢ ܐܣܛܘܟܣ̈ܐ. ܚܕ ܡܢܗ دائما ܐܡܪܢ ܝܠܗ ܗܝܕܪܘܓܝܢ، ܐܘ ܐܚܪܢܐ ܝܠܗ ܠܐ فلزات، ܐܝܟ ܗܠܘܓܝܢ̈ܐ، ܦܠܘܪ، ܟܠܘܪ، ܒܪܘܡ، ܝܘܕ. ܘܐܚܢܢ ܐܝܬܠܢ ܐܫܬܐ، ܡܨܢ ܝܠܦܢܝܗܝ. ܦܠܘܪ، ܟܠܘܪ، ܒܪܘܡ، ܝܘܕ ܘܟܒܪܝܬ ܘܣܝܢܝܕ. ܐܢܐ ܡܢ ܕܗܝܕܪܘܓܝܢ ܦܝܫܝ ܚܡܘܨ̈ܐ ܬܪܝܢܝ̈ܐ. ܐܢܐ ܐܫܬܐ ܡܨܢ ܝܠܦܢܝܗܝ ܣܢܝܐ ܝܠܗ. ܝܥܢܝ ܪܒܐ ܣܢܝܐ ܝܠܗ، ܡܨܢ ܝܠܦܢܝܗܝ ܩܕ ܦܪܡܢܝܗܝ ܐܘܟܣܝܓܝܢܝܐ ܡܘ ܝܠܗ، ܬܪܝܢܝܐ. ܐܝܟ ܡܘ؟ ܗܘܠ ܡܠܢ ܐܝܟ HCl، ܐܝܟ HF، ܐܝܟ HBr، ܐܝܟ HI، ܐܝܟ H2S، ܐܝܟ HCN. ܐܢܐ ܟܠܝܗܝ ܦܝܫܝ ܩܪܝܐ ܒܚܡܘܨ̈ܐ ܬܪܝܢܝ̈ܐ، ܐܘ ممكن HCN ܝܠܗ ܬܪܝ، ܕܡܘܬ ܬܪܝܢܝܐ، ܒܣ ܗܪ ܩܐ ܦܝܫ ܩܪܝܐ ܒܡܘ؟ ܬܪܝܢܝܐ. ܚܡܘܨܐ ܬܪܝ ܝܠܗ ܚܡܘܨܐ ܐܘܟܣܝܓܝܢܝܐ. طلاب، ܐܘܐ ܝܠܗ ܬܪܝܨܐ ܡܢ ܬܠܬܐ ܐܣܛܘܟܣ̈ܐ. ܐܡܝܢܐܝܬ ܗܝܕܪܘܓܝܢ ܝܠܗ ܡܢ ܕܝܗ، ܘܡܢܗ ܡܢ ܕܗܝܕܪܘܓܝܢ ܐܝܬ ܐܘܟܣܝܓܝܢ، ܘܡܢܗ ܡܢ ܕܐܘܟܣܝܓܝܢ ܐܝܬ ܚܕ ܐܚܪܢܐ، ܐܦ ܗܘ ܝܠܗ ܣܘܚܐܝܬ، ܡܨܚ ܩܪܚ ܠܗ ܝܠܗ ܠܐ فلزܐ. ܣܘܚܐܝܬ ܝܠܗ ܝܥܢܝ ܣܗܡܐ ܪܒܐ ܝܠܗ ܠܐ فلزܐ. ܐܘ ܡܨܚ ܩܪܚ ܠܗ ܗܝܕܪܘܓܝܢ ܡܢ ܐܝܘܢ̈ܐ، ܟܢܘܫܬܐ ܕܐܝܘܢ̈ܐ ܣܓܝܐܢܝ̈ܐ ܕܢܬܪܐ، ܐܢܐ ܬܚ ܗܡܙܡ ܒܘܬ ܕܝܗܝ. ܡܙܝܕܚ ܐܬ ܘܐܝܬ ܐܠܝܗܝ. تمام؟ ܐܝܟ ܡܘ؟ ܐܝܟ HNO3، ܐܝܟ H2SO4، ܐܢܐ ܟܠܝܗܝ ܦܝܫܝ ܩܪܝܐ ܒܚܡܘܨ̈ܐ ܐܘܟܣܝܓܝܢܝ̈ܐ. ܩܡܘ؟ ܣܒܒ ܓܘܗ ܗܝܕܪܘܓܝܢ، ܐܘܟܣܝܓܝܢ، ܢܝܬܪܘܓܝܢ ܠܐ فلزܐ، ܗܝܕܪܘܓܝܢ، ܐܘܟܣܝܓܝܢ، ܟܒܪܝܬ ܠܐ فلزܐ. ܫܡܗܬܐ ܕܚܡܘܨܐ ܬܪܝܢܝܐ ܪܒܐ مهم ܝܠܗ، ܪܒܐ مهم ܝܠܗ، ܝܬܢ ܕܐܟܝ ܫܡܗܢܗ. ܐܝܬܠܢ قاعدة، ܚܡܘܨܐ ܡܙܝܕܢ ܗܝܕܪܘ، ܡܘ ܡܙܝܕܢ؟ ܗܝܕܪܘ، ܐܚܟܝ ܩܐ ܬܪܝܢܝܐ. ܡܢܗ ܫܡܐ ܕܐܣܛܘܟܣܐ ܕܝܠܗ ܐܬܝܐ ܡܢ ܗܝܕܪܘܓܝܢ، ܠܐ فلزܐ. ܡܘ ܝܠܗ ܡܢ ܗܝܕܪܘܓܝܢ؟ ܟܐ ܛܘܦܣܚ ܙܐ ܐܘܐ Cl ܡܢ ܗܝܕܪܘܓܝܢ، ܟܬܒܢ ܟܠܘܪ. ܝܬܝܪ ܐܝܟ. ܝܬܝܪ ܡܘ؟ ܐܝܟ. ܟܐ ܛܘܦܣܐ، ܐܢܐ ܡܨܢ ܐܡܪܢ ܚܕ ܛܘܦܣܐ ܠܐܟܐ ܗܘܢ ܡܕܟܝܪܢ ܠܗ. HCl، ܐܢܐ ܝܬܢ ܚܡܘܨܐ ܬܪܝܢܝܐ ܝܠܗ، ܩܡܘ؟ ܣܒܒ ܝܠܗ ܬܪܝܨܐ ܡܢ ܗܝܕܪܘܓܝܢ ܘܠܐ فلزܐ. ܕܐܟܝ ܒܫܡܗܢܗ؟ ܒܬܪ ܕܐܗܐ ܩܢܘܢܐ ܡܙܝܕܢ ܗܝܕܪܘ. ܚܪܬܐ ܫܡܐ ܕܐܣܛܘܟܣܐ ܠܐ فلزܐ ܡܘ ܝܠܗ؟ ܟܠܘܪ. ܚܪܬܐ ܡܐ ܡܙܝܕܢ ܐܠܗ ܕܝ؟ ܐܝܟ. ܦܝܫ ܚܡܘܨܐ ܕܗܝܕܪܘܟܠܘܪܝܟ، ܚܡܘܨܐ ܕܗܝܕܪܘܒܪܘܡܝܟ، ܚܡܘܨܐ ܕܗܝܕܪܘܝܘܕܝܟ، ܚܡܘܨܐ ܕܗܝܕܪܘܟܒܪܝܬܝܟ، ܚܡܘܨܐ ܕܗܝܕܪܘܣܝܢܝܟ، ܚܡܘܨܐ ܕܗܝܕܪܘܦܠܘܪܝܟ. ܐܢܐ ܐܫܬܐ ܕܢܝܬ ܐܡܪܝ ܛܠܝܟܘܢ. ܗܪ ܗܕܟ ܐܝܬܠܢ ܐܘܐ ܚܡܘܨܐ، ܦܝܫ ܫܡܐ ܕܝܗ ܡܐ؟ ܚܡܘܨܐ ܕܗܝܕܪܘ، ܒܬܪ قاعدة ܕܝܝ. ܚܡܘܨܐ ܕܗܝܕܪܘ، ܚܪܬܐ ܫܡܐ ܕܐܣܛܘܟܣܐ ܡܘ ܝܠܗ؟ ܠܐ فلزܐ، ܝܘܕ. ܡܐ ܡܙܝܕܚ ܐܠܗ ܕܝ؟ ܐܝܟ. ܦܝܫܐ ܚܡܘܨܐ ܕܗܝܕܪܘܝܘܕܝܟ. ܐܘܐ ܐܝܟ ܚܡܘܨܐ ܬܪܝܢܝܐ. طلاب، ܪܒܐ مهم ܝܠܗ ܚܡܘܨܐ، ܠܙܡ ܝܠܦܢܝܗܝ. ܚܡܘܨ̈ܐ ܐܘܟܣܝܓܝܢܝ̈ܐ ܗܘܠ ܡܠܢ ܝܠܗ ܬܪܝܨܐ ܡܢ ܬܠܬܐ ܐܣܛܘܟܣ̈ܐ، ܗܝܕܪܘܓܝܢ، ܐܘܟܣܝܓܝܢ، ܠܐ ܦܠܙܐ. ܐܝܟ ܡܘ؟ ܐܝܟ ܗܘܠ ܡܕܟܝ ܠܝ ܐܢܐ ܬܪܝ ܛܘܦܣ̈ܐ، HNO3 ܘHNO2. HNO3 ܐܝ ܝܠܗ 2، ܘܐܚܪܬܐ HNO2. ܕܐܟܝ ܫܡܗܚ ܠܗܝ؟ نفس ܬܚܡܢܬܐ، ܚܡܘܨܐ، ܡܘ؟ ܚܡܘܨܐ، ܚܪܬܐ ܫܡܐ ܕܐܣܛܘܟܣܐ ܕܝܠܗ ܠܐ ܦܠܙܐ، ܕܝܠܗ ܒܝܢ ܗܝܕܪܘܓܝܢ ܘܐܘܟܣܝܓܝܢ. ܡܘ ܝܠܗ؟ ܢܝܬܪܘܓܝܢ ܝܠܗ، ܟܒܪܝܬ ܝܠܗ، ܟܪܘܡ ܝܠܗ، ܣܝܠܝܟܘܢ ܝܠܗ، ܡܘܕ ܗܘܐ طلاب، ܐܝܢܝ ܐܣܛܘܟܣܐ ܝܠܗ، ܟܪܒܘܢ ܝܠܗ، تمام؟ ܫܡܐ ܕܗܘ ܐܣܛܘܟܣܐ ܐܘ ܡܨܢ ܚܕ ܐܘܪܚܐ ܐܚܪܬܐ ܐܡܪܢ ܐܝ ܐܝܘܢܐ ܣܓܝܐܢܐ ܕܢܬܪܐ. طبعا ܐܗܐ ܐܣܟܝܡܐ ܒܬ ܐܬܚ، ܟܒܪܝܬܬ ܡܢ ܕܝܗ ܗܝܕܪܘܓܝܢ. ܐܝܐ ܝܠܗ ܒܐܗܐ ܐܣܟܝܡܐ ܚܡܘܨܐ، ܫܡܐ ܕܐܣܛܘܟܣܐ ܠܐ ܦܠܙܐ ܐܘ ܗܘܢܕܪܝ ܠܗ ܓܘ ܩܫܬܐ ܘܓܠܘܙܐ ܡܬܡܢܝܐ ܕܝܗ، ܝܥܢܝ ܐܢܐ ܐܝܘܢ̈ܐ ܣܓܝܐܢܐ ܕܢܬܪܐ. ܝܬܝܪ، ܝܢ ܝܟ، ܝܢ ܐܘܣ. طلاب، ܝܢ ܝܟ ܡܙܝܕܚ ܫܘܠܡܐ ܕܝܗ، ܝܢ ܐܘܣ. ܚܙܝ ܡܐ ܥܕܢܐ ܝܟ، ܡܐ ܥܕܢܐ ܐܘܣ. ܐܝܡܢ ܗܘܐ ܫܘܠܡܐ ܕܐܝܘܢܐ ܣܓܝܐܢܐ ܕܢܬܪܐ ܫܠܡܐ ܒܝܬ، ܡܙܝܕܢ ܐܝܟ ܚܡܘܨܐ ܐܘܣ. ܒܣ ܐܢ ܗܘܐ ܒܐܬ، ܡܙܝܕܢ ܐܝܟ ܚܡܘܨܐ ܝܟ. مثال مثل ܝܘܚ ܬܪܝ ܛܘܦܣ̈ܐ ܥܠ ܕܐܗܐ ܐܣܟܝܡܐ. ܐܝܬܠܢ ܢܝܬܪܬ، ܠܐ ܝܠܗ؟ ܗܘܠ ܐܬܝܐ ܡܢܗ ܕܝܗ ܗܝܕܪܘܓܝܢ، ܗܘܠ ܦܝܫܐ ܚܡܘܨܐ، ܩܡܘ؟ ܣܒܒ ܫܚܘܢܬܐ ܕܗܝܕܪܘܓܝܢ ܣܝܘܡܬܐ ܚܝܠܐ، ܘܢܝܬܪܬ ܝܠܗ ܟܡܐ ܓܠܘܙܐ ܚܕ، ܠܐ ܝܠܗ ܕܐܥܝ ܕܡܫܚܠܦܐ ܫܚܘܢܬܐ ܘܡܐ ܫܚܘܢܬܐ، ܣܒܒ ܝܠܗ ܫܘܝܐ ܣܝܦܪ. ܡܢ ܗܕܟ ܠܐ ܝܠܗ ܕܐܥܝ، ܡܢ ܗܕܟ ܐܝܬܠܢ HNO3، ܐܝܡܢ ܐܬܢ ܫܡܗܢܗ ܐܝܟ ܚܡܘܨܐ ܐܘܟܣܝܓܝܢܝܐ، ܒܬ ܐܬܢ ܒܬܪ قاعدة ܕܝܗ. قاعدة ܕܝܗ ܟܢܐ ܕܝܗ ܡܐ ܝܠܗ؟ ܚܡܘܨܐ، ܒܬ ܐܬܢ ܟܬܒܢܗ ܚܡܘܨܐ. ܝܬܝܪ، ܫܡܐ ܕܐܣܛܘܟܣܐ ܕܠܐ ܦܠܙܐ ܡܘ ܝܠܗ؟ ܢܝܬܪܘܓܝܢ. طلاب، ܐܢܐ ܒܥܘܢܢ ܚܕ ܐܘܪܚܐ ܒܘܫ ܒܣܡܬܐ، ܢܝܬܪܘܓܝܢ ܠܐ ܝܠܗ، ܐܘܓܝܢ ܒܫܝܦܚ ܠܗ. تمام؟ ܐܘ ܡܨܢ ܫܡܗܢ ܐܝܐ ܒܓܢܗ ܕܝܗ، طلاب، ܐܝܐ ܡܘ ܝܠܗ؟ ܐܢ ܬܟܪܚ ܝܠܗ ܢܝܬܪܬ. ܡܪܢ ܡܐ ܡܙܝܕܚ؟ ܒܫܝܦܚ ܠܗ ܐܬ، ܡܙܝܕܚ ܡܘ؟ ܝܟ. ܦܝܫܐ ܡܘ؟ ܚܡܘܨܐ ܕܢܝܬܪܝܟ. تمام، ܦܝܫܠܗ ܡܘ؟ ܚܡܘܨܐ ܕܢܝܬܪܝܟ. ܒܣ ܐܟܐ ܐܘܐ ܝܠܗ ܐܝܬ. ܐܝܡܢ ܕܝܠܗ ܐܝܬ ܡܙܝܕܚ ܐܘܣ. ܐܝܡܢ ܗܘܐ ܐܬ ܡܙܝܕܚ ܝܟ. ܐܝܡܢ ܗܘܐ ܐܘܣ، ܝܥܢܝ ܦܚܠܬܐ، ܐܝܡܢ ܗܘܐ ܐܬ ܡܙܝܕܚ ܝܟ، ܐܝܡܢ ܗܘܐ ܐܝܬ ܡܙܝܕܚ ܡܘ؟ ܐܘܣ. ܦܝܫܐ ܡܐ؟ ܐܘ ܚܡܘܨܐ ܢܝܬܪܘܓܝܢ ܦܝܫܐ ܢܝܬܪ. ܠܐ ܝܠܗ؟ ܡܐ ܡܙܝܕܚ؟ ܐܘܣ. ܩܡܘ ܐܘܣ؟ ܣܒܒ ܐܘܐ ܝܫܠܡ ܐܝܟ ܐܝܘܢܐ ܣܓܝܐܢܐ ܕܢܬܪܐ ܝܠܗ ܐܝܬ. ܐܝܡܢ ܕܝܠܗ ܐܝܬ ܡܙܝܕܚ ܐܘܣ ܐܠܗ ܕܝܗ ܦܝܫ ܚܡܘܨܐ ܕܢܝܬܪܘܣ. تمام، ܐܝܬܠܢ ܪܒܐ ܛܘܦܣ̈ܐ ܐܚܪ̈ܢܐ. ܚܡܘܨܐ ܕܐܣܝܬܝܟ، ܐܝܬܠܢ ܓܘ ܕܗܘ ܣܘܪܓܕܐ ܦܐܫ ܡܘܕܟܪܐ ܚܕ ܚܡܫܐ. ܣܘܪܓܕܐ ܕܚܡܘܨ̈ܐ طلاب ܪܒܐ مهم ܝܠܗ. ܐܝܬܠܢ ܚܡܘܨܐ ܕܗܝܦܘ، ܚܡܘܨܐ ܗܝܦܘ، ܚܡܘܨܐ ܕܦܐܪ ܐܝܟ ܟܠܘܪ ܡܢ ܗܠܘܓܝܢ̈ܐ، ܗܝܦܘܟܠܘܪܝܟ ܘܚܡܘܨܐ ܕܗܝܦܘܟܠܘܪܘܣ ܘܦܪܟܠܘܪܝܟ ܘܐܢܐ ܟܠܝܗܝ ܪܒܐ ܐܝܬܠܢ، لازم ܗܚܫܪ ܐܠܗ ܗܪ ܗܕܟ ܟܒܪܝܬܝܟ ܘܟܒܪܝܬܘܣ ܘܟܪܒܘܢܝܟ ܘܐܢܐ ܟܠܝܗܝ. ܒܚܝܠܐ ܕܐܠܗܐ ܕܪܣܐ ܕܐܬܐ ܡܫܪܚ ܫܩܠܬܐ ܕܡܢܝܢܐ ܕܐܟܣܝܕܬܐ، ܘܛܠܒܐ ܡܢ ܐܠܗܐ ܫܩܠܝܬܘܢ ܚܕ ܝܘܬܪܢܐ ܡܢܝ ܘܦܘܫܘܢ ܒܫܝܢܐ.